बंधुगण नमस्कार। बंधुगण मु श्रीजुक्त नीलकंठ खंडा बालियापाड़ पुओ। धान पान मीन गुआ नड़िया ताल काजू एभली सप्तकांचनर माटी बालियापाड़। ओडिशा रे काहेकि समग्र भारत रे ए माटीर एक विशेष परिचय अछि। बालियापाड़र जनगण अत्यंत शिक्षित ज्ञान पिपासु सरल निष्कपट कर्मठ और श्रम गतिशील। एकविंश शताब्दी रे ए श्रम गतिशीलता खूब विस्तारित हेबार लक्ष्य करा जायछि समग्र विश्व रे। एणु भारत भितरे और बाहरे ए बालियापाड़ माटीर पुओ झियो मानकर कर्मभूमि संप्रसारित हवा किसी विचित्र कथा नुह। संप्रति विश्व महामारी कोरोना को प्रतिहत करने पाई सरकार तरफरु लॉकडाउन व्यवस्था को समस्त देशवासी श्रद्धार सहित परिपालन करुछन्ते। राज्य बाहर थिबा प्रवासी ओडिया मानंकु निज गाँ को फेराई आनिबा पाई ओडिशा सरकार विधिवत भावे कार्य हाथ को नहीं और समस्त प्रशासनिक अधिकारी मानंकु दायित्ववान मध्य कराइछन्ते। मात्र बालियापाड़ को फेरी आसीथिबा माटीर पुओ झियो मानंकु एई किछि दिन तले जड़े पदस्थ प्रशासनिक अधिकारी दुर्व्यवहार अत्यंत असह्य तथा निश्चित निंदनीय। बहिराज्य रे थिबा समस्त प्रवासी बालियापाड़वासी केवल कहीं ओडिशावासी खूब दुख कष्ट से समय अतिवाहित करिछन्ति एवं जतेबेले गाँ को फेरी आसवा कथा हैला मन रे कहीं केते सुख आसिला। जहा हो सरकार आमको आम माटी को फेरई नौछन्ते। आमे आ प्रवासी ओडिया नुह आमे एबे माटीर पुओ आ झियो एई भली किछि अति आपणा आपणिया भावे चिंतन करी सेमाने गाँ माटी को फेरी आसते। मात्र गाँ माटी को फेरी आसिया परे दीर्घ 3 घंटा काल सेमानंकु जने पदस्थ तथा कर्तव्यरत अधिकारी केउं भली भावरे दुर्व्यवहार कले ताहा विभिन्न गणमाध्यम रे संप्रसारित हवा पर मु जानिले। आपण मान मध्य समस्ते से सूत्रु जानिथिबे। परिस्थिति घटी स्थान रे प्रत्यक्षदर्शी माने तथा जो माने ता द्वारा पीड़ित हेले सेमानकर अनुभव आमठार निश्चित अधिक जीवंत एवं मर्मस्पर्शी हेइथिबो। किंतु जने अनुभवीर हृदय नहीं मु जेते बेले से दुख को मो भितरे अनुभव कली सेठी निश्चित भाव में मते एते दुख देला अवर्णनीय। आपण मान मध्य मो भली दुख निश्चित अनुभव करिथिबे। तेबे एई भली एक पृष्ठभूमि को आधार करी मोर कविता आपण माने एभली एक जीवंत सामाजिक चित्र आधार रे मोर कविता को सुनिबे। मु भाबुछि ए चित्र को मो कविता निश्चित भाव रे जीवंत भाव रे तोली धरिबो। कवितार शीर्षक आमे
ଏଇ ମାଟିର ପୁଅ ଓ ମାଟିର ଝିଅ। ଆମ ଦେହର ଶୁଖିଲା ଭୂଗୋଳ, ଆମ ଦେହର ଶୁଖିଲା ଭୂଗୋଳ ତୁମ ଆଖିରେ ଆହୁରି ବିକୃତ ବିକଳ। ଆମ ଦେହର ଶୁଖିଲା ଭୂଗୋଳ ତୁମ ଆଖିରେ ଆହୁରି ବିକୃତ ବିକଳ। କଦବା କେଉଁଠି ଶିରାରେ ଶିରାରେ ଓଏସିସ୍ର ଆଶ୍ୱାସନା, ମରୁର ନିଶ୍ୱାସରେ ଶୁଖିଯାଏ ଆମ ସକଳ ସତେଜ ସମ୍ଭାବନା। ଘନ ଘନ ସମସ୍ୟାରେ ବାଲିଝଡ଼ ସପ୍ତ ଫେଣିର ପୀଡ଼ନ, ଓହ ଓଟର ପେଟ ତଳ ଆମ ଭାଗ୍ୟ ଓ ଭବିତବ୍ୟ, ଓଟର ପେଟ ତଳ ଆମ ଭାଗ୍ୟ ଓ ଭବିତବ୍ୟ। ପୁଣି ଆମ ହାଡ଼ରେ ହାଡ଼ରେ ଶୁଭେ କାରଖାନାର ବିକୃତ ବିଭତ୍ସ ସ୍ୱନ। ଆମେ ଏଇ ମାଟିର ପୁଅ ଆଉ ମାଟିର ଝିଅ, ଏଇ ଆମ ପରିଚୟ। ଦାଦନ କହି ଶବ୍ଦର ଅଭିଧାକୁ ବିକୃତ କରନା, ଦାଦନ କହି ଶବ୍ଦର ଅଭିଧାକୁ ବିକୃତ କରନା। ପାଣିର ମୂଲକୁ ତମେ ଆଉ ସୁନାରେ ମାପନା, ଦାଦନ କହି ଶବ୍ଦର ଅଭିଧାକୁ ବିକୃତ କରନା। ପାଣିର ମୂଲକୁ ତୁମେ ଆଉ ସୁନାରେ ମାପନା। 2 ଘଣ୍ଟା କାହିଁକି, 2 ଘଣ୍ଟା କାହିଁକି, ଅଇତେ ଯୁଗ ବି ହୋଇବୁ ଠିଆ। ଡହକ ଖରା କାହିଁକି, ଗିଳିଦବୁ କୋଟିଏ ସୂର୍ଯ୍ୟର ନିଆଁ। ଓଡ଼ିଶା ରାଇଜ ଆମ ସାନ୍ତ ପରା କାଳିଆ, ଓଡ଼ିଶା ରାଇଜ ଆମ ସାନ୍ତ ପରା କାଳିଆ। ଆମେ ବାହାରେ ପ୍ରବାସୀ ସତ, ନୁହେଁ ଜମା ତମ ଭଳିଆ। ଆମେ ବାହାରେ ପ୍ରବାସୀ ସତ, ନୁହେଁ ଜମା ତମ ଭଳିଆ। ଆମ ମାଟିରେ ଆମେ ବି ଅଚିହ୍ନା, ଆମ ମାଟିରେ ଆମେ ବି ଅଚିହ୍ନା। ଏ କଥା କାହିଁକି କୁହ, ଆମ ମାଟିରେ ଆମେ ବି ଅଚିହ୍ନା, ଏ କଥା କାହିଁକି କୁହ। ଆଉ ଥରେ ଶୁଣି ରଖ, ଆଉ ଥରେ ଭଲକିରି ଶୁଣି ରଖ। ଆମେ ଏଇ ମାଟିର ପୁଅ ଆଉ ମାଟିର ଝିଅ, ଏଇ ଆମ ପୁରା ପରିଚୟ। ଔକାତରେ ରହି ଅଳ୍ପ କହି ଚୁପଚାପ ସଦା ରହୁ, ପୁରା ଚୁପଚାପ ରହୁ। ମାର ମାଟିର ସଂସ୍କାର ଅବା ସହଜେ ଭୁଲିବୁ କାହୁଁ। 14 ପୁରୁଷ ଅତୀତଟା ଆମ ଅଟଇ ଗଣ୍ଠି ଧନ। ଜାତିଟାକୁ ଅବା ଭୁଲିବ କିଏ, ଜାତିଟାକୁ ଅବା ଭୁଲିବ କିଏ, ସଭ୍ୟତାଟା ଆହୁରି ମହାନ। ଗାଁ ତୋଟା ବନ ଭୂଇଁ ପବନ ଛଇଳା ନଈ, ଚାଷ ବାସ ଫୁଲ ହସ। ଗାଁ ତୋଟା ବନ ଭୂଇଁ ପବନ ଛଇଳା ନଈ, ଚାଷ ବାସ ଫୁଲ ହସ। ଛାଡ଼ିକେ ପାରିବ ରହି। ବହୁତ କହୁନୁ, ବହୁତ କହୁନୁ, ଆମେ କେବଳ ସତଟା କହୁଛୁ। ଧୈର୍ଯ୍ୟର ପରୀକ୍ଷା ଯେତେ ବି ନଉଛ ନିଅ। ଆମେ ଏଇ ମାଟିର ପୁଅ ଆଉ ମାଟିର ଝିଅ, ଏଇ ଆମ ପୁରା ପରିଚୟ। ପଖାଳ କଂସାରେ ଆମ ସୁଖଟା ପହଁରେ, ପଖାଳ କଂସାରେ ଆମ ସୁଖଟା ପହଁରେ। ମାର ପଣତ ଛାଇ, ଭାଇଚାରା ଆମ ମନର ଶକତି। ଛାଡ଼ିକି ପାରିବୁ ରହି, ଭାଇଚାରା ଆମ ମନର ଶକତି। ଛାଡ଼ିକି ପାରିବୁ ରହି। 2 ଦିନର ଜୀବନଟା ଯେଣୁ, 2 ଦିନର ଜୀବନଟା ଯେଣୁ, କାହାକୁ ଡରିବୁ କାହିଁ। ସ୍ୱରଟା ତୁମର ଏବେ ନରମି ଗଲାଣି, ସ୍ୱରଟା ତୁମର ଏବେ ନରମି ଗଲାଣି। ତୁମେ ଜାଣିପାରୁଛ କି ନାହିଁ, ଅରଜିଛ ଯାହା ପାଇବ ନିଶ୍ଚୟ, ଅରଜିଛ ଯାହା ପାଇବ ନିଶ୍ଚୟ। ଏକଥା ଅଟଇ ସତ, ଆଚାର ବିଚାର ମରତ ଭୂଇଁରେ ଦିଅଇ ମାନ ମହତ। ରୂପ ବଦଳାଇ ଡାଳରୁ ଡାଳକୁ, ତୁମେ ରୂପ ବଦଳାଇ ଡାଳରୁ ଡାଳକୁ, କିନ୍ତୁ ତମେ ହୁଅ ନାହିଁ ଏଣ୍ଡୁଅ। ଆମେ ଏଇ ମାଟିର ପୁଅ ଆଉ ମାଟିର ଝିଅ, ଏଇ ଆମ
ପୁରା ପରିଚୟ। ଆମେ ଏଇ ମାଟିର ପୁଅ ଆଉ ମାଟିର ଝିଅ, ଏଇ ଆମ ପୁରା ପରିଚୟ। ଧନ୍ୟବାଦ ବନ୍ଧୁଗଣ, ଆପଣମାନେ କବିତାକୁ ଧୈର୍ଯ୍ୟ ସହକାରେ ଶୁଣିଛନ୍ତି। ଆପଣମାନଙ୍କୁ ଆଉ ଥରେ ମୋର ସାରସ୍ୱତ ନମସ୍କାର। ଧନ୍ୟବାଦ।